ຖ້າເບິ່ງໄປນຳກັນວ່າມັນຊິຂຶ້ນບໍ່ເນາະ. ຫຼັງຈາກປົກກະຕິຕິດຕັ້ງແລ້ວມັນບໍ່ຂຶ້ນເນາະ ເຮົາຊິມາແກ້ໃຫ້. ຖ້າບໍ່ຂຶ້ນນີ້ ອາຈານຊາດວ່າບໍ່ເອົາເງິນເລີຍແມ່ນບໍ່? ແມ່ນແຫຼະ. ບໍ່ເອົາເງິນ. ກະມີຫຼາຍໆບ່ອນເນາະທີ່ວ່າບໍ່ໄດ້ເນາະ ກະຕ້ອງແມ່ນເຖິງມືຂອງເປເລວິທີການເຮົາເນາະ. ຊ່ອງ ຕອນນີ້ກະເປີດທຳການລອງແລ້ວທຸກຄົນ. ໂອ້ ບໍ່ຂຶ້ນ. ຕອນນີ້ເຮົາຈະທຳການອັດບັ້ງໄຟລ້ານນະຄັບທຸກຄົນ ໃຊ່ໄໝ ອາຈານຊາດ? ໃຊ່ ໃຊ່ ໃຊ່ເລີຍ. ໃຊ່ ໃຊ່ ປະຈຳນີ້ກ່ອນ. ຕົວນີ້ເຂົາຈະຍິງຂຶ້ນຟ້າ ແຕ່ທຳໄມເຮົາເຖິງຍິງລົງດິນ? ມາຈັບນີ້ກ່ອນເລີຍນະ. ຈັບຊິ ຈັບອັນນີ້ນະ ມັນຊິລົງນີ້ ເຫັນບໍ່ນີ້? ໂອ້ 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 ໂອເຄ ໂອເຄ. ນີ້ກໍບໍ່ໄດ້ຮັບຍັງຊິມາ ໂອ້ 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 ຂໍໂທດ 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 ຂໍໂທດ. ທໍ່ສອງນະ ທຳເປັນທໍ່ເຫຼັກໃຊ່ໄໝ? ໃຊ່ຄັບ ທໍ່ເຫຼັກ. ເອົາ ແລ້ວມຶງມາໃສ່ນີ້ ມຶງຊິຂຶ້ນ ມຶງຊິມາຈັບຈັ່ງໃດ? ຮະ? ມຶງຊິບໍ່ຄຸງຫວາ? ໂອ້ ເອົາຄ້ຳໃສ່ນີ້ ຈົບເລີຍ. ຖືວ່າມາໃສ່ແຕ່ດົນ. ໂອ້ ມັນນັ້ນຈະຍາວ ຄັນຍາວ ມັນບໍ່ມີຫວາ? ຮະ? ສອງຫວາ? ໂອ້ຍ ຄັນສອງມັນຮຽບຮ້ອຍແລ້ວເດ້. ຕົວນີ້ກໍມີສອງມານະ ທໍ່ສອງ ຂະໜາດເຫຼັກທໍ່ສອງ ທ້າຊົນຫາງທົ່ວປະເທດ. ໃຊ່ໄໝ? ມາຊຸບ ເອົາເຫຼັກຊຸບເສົາເຂົ້າ ແລ້ວກໍຄ້ຳສອງຂານີ້ ແລ້ວກໍດຶງຈວດໆ ແລ້ວກໍຈົບນີ້. ກໍຄືຕອນນີ້ເຮົາຊິມີວິທີການເນາະ ແກ້ໄຂບັນຫາປ້ຳນ້ຳດູດບໍ່ຂຶ້ນເນາະ ຊື້ໃໝ່ມາດູດບໍ່ຂຶ້ນເນາະທຸກຄົນເນາະ. ດຽວມາເບິ່ງວິທີການ ກໍເຄີຍເຮັດຫຼາຍໆຄລິບແລ້ວເນາະ ແຕ່ຕອນນີ້ກໍມັນດົນລະ ດຽວຄົນອື່ນຊິລືມ ເຮັດໃໝ່ຊະຊຸດນີ້. ເອົາຈັບ. ໂອເຄ. ຊິດຶງຂຶ້ນເນາະ ໃນມຸມມັນແຄບ ຊິເອົາບັກລັອກ. ເອົາໜ້າບັກຊາດພ້ອມນີ້ ມັນໄດ້ຫຼາຍລ້ານວິວເດ້. ແລ້ວເອົາຕົວບັກລັອກສະຫວັນນີ້ດຶງທໍ່ຂຶ້ນມາເລີຍເນາະ ເພາະວ່າມັນຂີ້ຄ້ານ. ອັນນີ້ກໍ ວິທີການເນາະ ເອົາໄມ້ອອກກ່ອນຊະ. ອອກກ່ອນ ອອກກ່ອນ ວ່າມັນຊິທັບຫົວເນາະ ເຊັດຟ້າລັ່ນເປົ່າບຸນຈິນເດ້. ໝົດໂມງໄປແລ້ວເນາະ ຄັນດຶງຂຶ້ນຕະກີ້ກໍໄດ້ຫຼາຍແລ້ວນີ້. ເຫຼັກຫັ້ນໜັກກ່ອນນະ ໜັກກ່ອນດຶງຂຶ້ນອັນນີ້ນະ. ຕອນນີ້ກໍເລີ່ມທຳການຊັກລາກບັ້ງໄຟລົງສູ່ບາດານນະ. ໂອ້ ໄມ່ໃຊ່ ຢ່າຟ້າວ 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 ໃຈເຢັນໆ. ຊິດຶງຂຶ້ນເນາະທຸກຄົນເນາະ ມັນດູດບໍ່ຂຶ້ນເນາະ ຕັ້ງໃໝ່. ດຽວມື້ນີ້ເປເລວິທີການ ແລະ ຊາດໄຊອົງລາຊາ ແກ້ໄຂໃຫ້ໄດ້ແນ່ນອນມື້ນີ້. ດຽວຖ້າເບິ່ງກັນເນາະທຸກຄົນ. ຕອນນີ້ກໍກຳລັງຊັກບັກລັອກສະຫວັນເນາະ ເລີ່ມລາກແລ້ວ ເລີ່ມລາກແລ້ວ ຂຶ້ນໄດ້ເທື່ອລະແມັດເນາະ. ເອົາປະມານນີ້ເລີຍ ກຳລັງລາກຂຶ້ນ ຂຶ້ນ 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 ນັ້ນກໍໄດ້ລະ. ຕອນນີ້ກໍດຶງຂຶ້ນມາສຳເລັດແລ້ວຄັບ ສຳເລັດແລ້ວເນາະ. ເກືອບບໍ່ລອດ ສີ່ຫ້າຄົນເນາະ ດຶງຂຶ້ນມາ. ສຸດທ້າຍບໍ່ຕ້ອງໃຊ້ບັກລັອກສະຫວັນກໍໄດ້ເນາະ ໃຊ້ແຕ່ແຮງຄົນກໍພໍລະ. ຕອນນີ້ກໍຊິທຳການຕໍ່ລົງໄປໃໝ່ເນາະທຸກຄົນ. ອາຈານຊາດເພິ່ນກໍທຳການຕັດເນາະ. ໂອ້ຍ ຕັດຈຳເລີຍລະ ຈົ່ງໄວ້ສົ້ນໜ້ອຍໜຶ່ງແນ່. ເຫດຜົນທີ່ວ່າມັນເປັນຫຍັງມັນຍັງດູດບໍ່ຂຶ້ນເນາະ ກໍຄືໜຶ່ງ ຫົວກະໂຫຼກເນາະ ຕໍ່ເສີມແບບນີ້ເນາະ ເອົາລົງ 32 ແມັດອີກເນາະ ເຫັນບໍ່ ເອົາລົງໄປ 32 ແມັດອີກ ມັນຈະດູດບໍ່ຂຶ້ນເນາະ ເພາະວ່າຕົວນີ້ມັນກໍມີຫົວກະໂຫຼກຂອງມັນຢູ່ແລ້ວເນາະ ບ່ອນນີ້ເນາະ ຢູ່ໃນນີ້ ແລ້ວມັນມາໃສ່ຫົວກະໂຫຼກທາງເທິງອີກເນາະ ເຊິ່ງມັນເປັນສະປຣິງ ມັນຈະດັນເນາະ ປ້ຳນ້ຳມັນຈະແຮງດູດບໍ່ເຖິງ. ແລ້ວກໍອັນທີສອງກໍຄືໃຊ້ເປັນຈັ່ງຊີ້ເນາະ ນີ້ ເປັນໂຕຫັນຈັ່ງຊີ້ເນາະ ມັນຈະມັກມີໂອກາດທີ່ຜິວຮົ່ວຊຶມໄດ້ເນາະ. ສະນັ້ນເຮົາຈະຕັດໄມ້ແລ້ວກໍໃສ່ຂໍ້ຕໍ່ທີ່ວ່າເປັນສວມກາວເລີຍເນາະ ຂໍ້ຕໍ່ສວມກາວເລີຍ ທັງເບິດເລີຍເນາະ. ອັນ ຫົວໜ້າ ອັນ ໂຮງງານບລັອກ ມາເບິ່ງອ້າຍນີ້ ອິນເດຍ ອິນເດຍສາຍລາວ. ດ ສຸດຍອດ ສາຍໝູ່ ຄໍແຂງສຸດເລີຍ. ເຫຼົ້າຂາວ 30 ຕຸກເສີຍສິດເຫັນແລ້ວນີ້ ຊ້ອມຄໍ ຊ້ອມຄໍ ສຸດເລີຍ ຊ້ອມຄໍ ປູນ 50 ໂລ ຕັ້ງໃສ່ຄໍໄປເລີຍ ສຸດ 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 ສຸດ. ຕອນນີ້ກໍສຳເລັດແລ້ວເນາະ ໄດ້ເລີ່ມເອົາປ້ຳນ້ຳມາຕັ້ງ ກະໃຫ້ມັນພໍດີ. ໂອເຄລະ ສ່ຳນັ້ນລະ. ບໍ່ໄດ້ ຊິຕັດອີກໜ້ອຍໜຶ່ງ. ໂອເຄ ອັນນີ້ມັນຫຍັບເຂົ້າມາ. ໃກ້ຊິສຳເລັດແລ້ວເນາະທຸກຄົນ ຖ້າເບິ່ງໄປນຳກັນວ່າມັນຊິຂຶ້ນບໍ່ເນາະ. ຫຼັງຈາກປົກກະຕິຕິດຕັ້ງແລ້ວມັນບໍ່ຂຶ້ນເນາະ ເຮົາຊິມາແກ້ໃຫ້. ຖ້າບໍ່ຂຶ້ນນີ້ ຈານຊາດວ່າບໍ່ເອົາເງິນເລີຍແມ່ນບໍ່? ແມ່ນແຫຼະ ບໍ່ເອົາເງິນ. ກະມີຫຼາຍໆບ່ອນເນາະທີ່ວ່າບໍ່ໄດ້ເນາະ ກະຕ້ອງແມ່ນເຖິງມືຂອງເປເລວິທີການເຮົາເນາະ ຊ່ອງຂອງເຮົາຈະເຂົ້າໄປຈັດການໃຫ້ເນາະ. ໄດ້ແນ່ນອນ ລ້ານເປີເຊັນ. ຕອນນີ້ກໍໄດ້ທຳການຕັດແລ້ວຄັບທຸກຄົນເນາະ ຕັດແລ້ວ ຕັດບໍ່ໄດ້ເພິ່ນວ່າ. ຕອນນີ້ກໍເລີ່ມໄລ່ອາກາດແລ້ວນະທຸກຄົນ ໃກ້ຈະສຳເລັດແລ້ວກໍລອງແລ້ວ. ຕອນນີ້ກໍເປີດທຳການລອງແລ້ວທຸກຄົນ. ໂອ້ ບໍ່ຂຶ້ນ. ກໍໄມ່ໄດ້ນະທຸກຄົນ ເພາະວ່າລະດັບນ້ຳບາດານມັນຢູ່ເລິກເກີນກວ່າປ້ຳຕົວນີ້ຈະດູດໄດ້ນະ ກໍຖືວ່າແກ້ໄຂໄມ່ສຳເລັດນະ ຕ້ອງໄປເອົາປ້ຳທີ່ມັນດູດໄດ້ເລິກກວ່ານີ້ມາໃສ່. ຕອນນີ້ເຮົາກໍໄມ່ຍົນໄມ່ຍໍ້ນະ ຮູ້ວ່າມັນໄມ່ໄດ້ ເຮົາກໍຫາວິທີແກ້ ຈົນດຶກແລ້ວຄັບທຸກຄົນ 7 ໂມງກວ່າ. ຕອນນີ້ກໍສຳເລັດເນາະ ໄດ້ເອົາປ້ຳຕົວນີ້ມາ ເພາະວ່ານ້ຳມັນຢູ່ເລິກຫຼາຍເນາະ ຕົວນີ້ດູດໄດ້ 45 ແມັດເນາະ ປ້ຳເດກິຊັນ ຖືວ່າສຳເລັດໄປມື້ນີ້ເນາະ ແຕ່ມັນຍັງມີບ່ອນຊຶມຢູ່ເນາະ ບໍ່ຮູ້ຈະແກ້ຈັ່ງໃດ ມີແຕ່ຈັ່ງຊີ້ໄປກ່ອນລະກັນ. ໂອເຄ ຝາກກົດໄລ ກົດແຊ ກົດຊັບສະໄຄຣບຊ່ອງເປເລວິທີການເນາະ ຂອບໃຈ.